माय डियर स्टूडेंट मु आशा करी आपने समस्ते भल थे। तो पिला माने रही जातु काली को अच्छी आपर इथिक्स एंड वैल्यू ठीक अच्छे। तो आज वीडियो मुझे भी सब आपको क्वेश्चन देवी ताहा भी आंसर सहित देवी पिला तो तेणुक दयाकोरी समस्ते वीडियो को संपूर्ण शेष जाए देखूँ ठीक अच्छे। तो काली अच्छी आम 6th सेम कौन इथिक्स एंड वैल्यू जहाँकि 9टा 10टा जाए आम टाइम अच्छी ठीक अच्छे गोटे घंटा। तो आमको सबकि लिखा पड़ी थाए है। तो जो मैंने +3 फाइनाल ईयर पढ़ुंट ताहा भी मानकर इथिक्स एंड वैल्यू अच्छे विक्रम देव यूनिवर्सिटी पिला अधिक माने खास कर कौचे। तो दयाकोरी वीडियो को संपूर्ण शेष जाए देखूँ ठीक अच्छे। तो पिला माने काली को आपण माने क्वेश्चन निहाती भाव में देखा पाइपर है। तो यहाँ प्रीवियस ईयर क्वेश्चन आउ कौन कि अलग अलग यूनिवर्सिटी मुझे क्वेश्चन आनी ठीक अच्छे। तो वीडियो जब आप छाड़ी जी ताल आपर ही लस हो पाए। तो पाने मुझे कही रखे तो आपर पूरा शेष वर्ष तो समस्ते टे भल भाव एग्जाम देवाई चेष्टा कर ठीक अच्छे। तो मुझे किसी आलोचना नक डायरेक्ट मुझे विषय को जाऊँगी ठीक अच्छे। तो देखूँ मुझे 1 मार्क क्वेश्चन सब आंसर देवी ठीक अच्छे। मुझे सब दूसरी आपने निहाती भाव में मन रखु निहाती भाव में पढ़ी जातु है। तो 1 नंबर देखूँ ईसीओ शब्दर अर्थ कौन। तो पिला माने इकोलोजी ठीक अच्छे। ईसीओ अर्थ हो इकोलोजी। तो एक जलदस्यु परिसंस्था उदाहरण दियो पोखरी है। यहाँ तो पूरा सहज अच्छे ना ठीक अच्छे कि। तो नेक्स्ट देखूँ पृथ्वी पृष्ठ सह संलग्न रही वायुमंडल स्तर नाम कौन। तो पिला माने ट्रोपोस्फियर ठीक अच्छे। मुझे आशा करी आप भल भाव में बुझीपे। तो घ नंबर देखो भूमिकंपर तीव्रता क्यों स्केल रे मपा जाए रिक्टर स्केल पिला माने ठीक अच्छे। यहाँ तो आप जानते +2 पढ़ी थे यह निहाती भाव में देखा पाइबे है। एक क्वेश्चन बार बार रिपीट हो पिले ठीक अच्छे। CFC कौन एवं यार पूर्ण व्याख्या लेख। तो CFC पूर्ण नाम हूँ पिला माने क्लोरोफ्लू ओ कार्बन ठीक अच्छे। माने क्लोरोफ्लू ओ कार्बन ठीक अच्छे। आशा करी भल भाव बुझीपे। प्राकृतिक परिवेश कौन। तो पिला देखो प्राकृतिक परिवेश होउची प्रकृति रे थिबा जीव और अजीव समुदाय को बुझाई थाए ठीक अच्छे। कौन कहता है बुझाई थाए पिला मुझे सर्टली लिखिदे तेणुक जापर नो। तो नेक्स्ट देखो प्राकृतिक परिवेश कौन सॉरी पिला मुझे पढ़ाइले ठीक अच्छे। तो सबुज प्रयोग विज्ञान कौन। तो ताहा जानतु देखो लिखिबे ये सबुज प्रयोग विज्ञान होउची माने होउची जेतिक माने पिला माने जिति न करे जेतिक न करे सुरक्षित और परिवेश प्रयोग पद्धति विज्ञान ठीक अच्छे। तो प्रयोग होउची जेतिक माने न करे तार माने सुरक्षित और परिवेश प्रयोग पद्धतिर विज्ञान ठीक अच्छे। तो माने डिजिटल नीतिशास्त्र कौन। तो डिजिटल नीतिशास्त्र होउची माने डिजिटल जगतर नीतिमूलक आचरण नियम मानकर अध्ययन। तो पिला माने बहुत खास कर क्वेश्चन मान आसीबो ठीक अच्छे। साइबर क्राइम सेटा भी आसीबो ठीक अच्छे। तो कृषि और माने कृषि संबंधी नैतिकता गोटे उदाहरण दियो। तो कीटनाशक समिति और सुरक्षित व्यवहार ठीक अच्छे। आम जब कृषि को जब माने यूरिया पोटास से जब व्यवहार न करी हाँ आम देखिपर साबर गोबर खत यहाँ मैं सब यूज कै आम माने माटी को उर्वर करें ठीक अच्छे। एमती भाव आप लिखिपारे ठीक अच्छे। तापर देखा साइबर अपराधर एक उदाहरण दियो हैकिंग पिला माने। तो साइबर अपराध कौन हो पारे साइबर तो आमको हैकिंग करें ना ठीक अच्छे। तो यहाँ मन रखु WHO तार पूरा नाम कौन वर्ल्ड हेल्थ ऑर्गेनाइजेशन। यहाँ तो आप जानी ठीक अच्छे। यह ठीक से मन रखु। तापर नेक्स्ट अच्छे नैतिकता हैकिंग एक उदाहरण दियो। तो सुरक्षा जांच पाई समष्टि को परीक्षा माने परीक्षा करवा है। तो एतिक आप 1 मार्क थिला। तो ये चलो 2 मार्क विषय आलोचना करवा। तो पिला माने 1 मार्क आसीबो 5टी ठीक अच्छे। तो 1 मार्क 5टी आसीबो किंतु मु आपन को अधिका टिके दे देछि। तो आपन टिके भलसे प्रिपरेशन हो जिवे। तो 2 मार्क मध्ये 5टी आसीबो मु 2 मार्क आपन को आंसर सहित दउछि है। तो प्रत्येक प्रश्नर उत्तर माने 50 वर्ड रे लिखिकी दबो ठीक अच्छे। तो देखंतु हाँ तो सबुज टेक्नोलोजी मूल्य लक्ष्य कौन ठीक अच्छे। मु इंग्लिश रे पढ़ू ना ठीक अच्छे। तो देखा गले सबुज टेक्नोलोजी मूल लक्ष्य होउची परिवेश को सुरक्षित रखी माने ठकाऊ उन्नति ठकाऊ पिलाने ट ले ठकाऊ है ठकाऊ उन्नति करवा यह द्वारा प्रदूषण बा दूषण कमाइबा शक्ति संचय करवा और प्राकृतिक संपद को सठिक भाव व्यवहार करी भविष्य
ମାନେ ପ୍ରତି ଭବିଷ୍ୟତ ପ୍ରତି ପାଇଁ ସୁରକ୍ଷା ନିଶ୍ଚିତ କରାଯାଏ। ତାହା ହିଁ ହେଉଛି ଏଇ ସବୁଜ ଟେକ୍ନୋଲୋଜିର ମୂଳ ଲକ୍ଷ୍ୟ ପିଲାମାନେ ହେଲା। ଠିକ୍ ଅଛି, ବୁଝିପାରୁଥିବେ। ତ ନେକ୍ସଟ ଦେଖନ୍ତୁ ଶିଳ୍ପାଞ୍ଚଳ ବର୍ଜ୍ୟବସ୍ତୁ କ'ଣ। ଠିକ୍ ଅଛି, କେବଳ ଆପଣଙ୍କୁ ଦେଇଥିବ ସେତିକି, ତ ଆପଣ ଟିକେ କ'ଣ ନିହାତି ଭାବରେ ଜାଣିବା ପାଇଁ ପଡ଼ିବ। ତ ଶିଳ୍ପାଞ୍ଚଳ ବର୍ଜ୍ୟବସ୍ତୁ ହେଉଛି ଏକ କାରଖାନା ଓ ଶିଳ୍ପ ପ୍ରକ୍ରିୟାରୁ ଉତ୍ପନ୍ନ ଆବଶ୍ୟକ ପଦାର୍ଥ ହେଲା। ତ ଏହା ଘନ ତରଳ କିମ୍ବା ଗ୍ୟାସ୍ ଆକାରରେ ଥାଇ ପରିବେଶକୁ ଦୂଷିତ କରିଥାଏ ଏବଂ ଏହାର ସଠିକ୍ ପରିଚାଳନା ଓ ପୁନଃ ଚକ୍ରୀକରଣ ଅତ୍ୟନ୍ତ ଆବଶ୍ୟକତା ଅଟେ। ଠିକ୍ ଅଛି, ମୁଁ ଯେତିକି ଦେଉଛି ନା ଏଇଟା ମୋଷ୍ଟ ଇମ୍ପୋର୍ଟାଣ୍ଟ ଆପଣମାନଙ୍କ ପାଇଁ ହେଲା। ବିଶ୍ୱତପାୟନ କ'ଣ ଏଇଟା ଆପଣ ନିଜେ ପଢ଼ିବେ। ଠିକ୍ ଅଛି, ତ ଜାଣିପାରୁନାହାନ୍ତି ତ ମୋତେ କହିବେ ହେଲା। ତ ଏତିକି ରହିଲା ଆପଣମାନଙ୍କର। ଏଠି 3R କ'ଣ ବୁଝିପାରିଲେ ନାହିଁ। 3R ଏଇଟା ମୋଷ୍ଟ ଇମ୍ପୋର୍ଟାଣ୍ଟ। 3R କ'ଣ ଠିକ୍ ଅଛି, ଏଇଟା ଆପଣମାନେ ପଢ଼ିବେ ହେଲା। ତାପରେ ପରିସଂସ୍ଥା କ'ଣ, ପରିସଂସ୍ଥା ମଧ୍ୟ ଆପଣମାନଙ୍କୁ ଜାଣିବା ପାଇଁ ପଡ଼ିବ। ଯେମିତିକି ପରିସଂସ୍ଥା ହେଉଛି ଜୀବ ଓ ଅଜୀବ ଉପାଦାନମାନଙ୍କର ପରସ୍ପର କ୍ରିୟାଶୀଳ ସମ୍ବନ୍ଧରେ ଗଠିତ ଏକ ପ୍ରାକୃତିକ ପ୍ରଣାଳୀ। ଏଠାରେ ଜୀବମାନେ ପରିବେଶ ସହ ଅନନ୍ୟ ନିର୍ଭରଶୀଳ ଭାବେ ରହିଥାନ୍ତି। ଠିକ୍ ଅଛି, କିମ୍ବା ଦେଇଛି ପିଲାମାନେ, ମୁଁ ଆପଣମାନଙ୍କୁ ଆଉ ଟିକେ କୋଶ୍ଚିନ୍ ଦେଇଛି ବୋଲି ମୁଁ କିମ୍ବା ଲେଖିଛି ହେଲା। ତ ଆପଣମାନେ ଏଇଟା ମଧ୍ୟ ପଢ଼ନ୍ତୁ। ଠିକ୍ ଅଛି, ମୁଁ ଯେମିତି ଲେଖିଛି ଅକ୍ଷୟ ଶକ୍ତି କହିଲେ କ'ଣ ବୁଝ। ଠିକ୍ ଅଛି, ଏଇଟା ମୋଷ୍ଟ ଇମ୍ପୋର୍ଟାଣ୍ଟ ଅଛି। ଯେମିତିକି ସାଇବର ଫୋନ୍ର ଅଧିକାର ଲେଖା ହେଇଛି ମୋବାଇଲ ଫୋନ୍ର ଅତ୍ୟଧିକ ବ୍ୟବହାର ହେତୁ କ୍ଷତିକାରକର ତାର ପ୍ରଭାବ କ'ଣ, ଆମେ ଅଧିକା ସମୟ ଯଦି ମୋବାଇଲ ଦେଖିବା ତାର କ୍ଷତି ଆମର କ'ଣ ହେବ। ଠିକ୍ ଅଛି, ତ ଯେମିତିକି ଦେଖିବା ପାଇଁ ପାଇବା ଯେ ଆମର ଚକ୍ଷୁ ଯନ୍ତ୍ରଣା ଠିକ୍ ଚକ୍ଷୁ ଯନ୍ତ୍ରଣା ପାଇବ। ଠିକ୍ ଅଛି, ତାପରେ ଘୁମ ହ୍ରାସ ହେବ ହେଲା। ଆମକୁ ଟିକେ ଭଲ ଲାଗିବ ନାହିଁ ଯଦି ଆପଣ ଅଧିକ ମୋବାଇଲ ୟୁଜ୍ କରୁଥିବେ, ଆପଣ ନିଜେ ଜାଣିପାରୁଥିବେ। ଠିକ୍ ଅଛି, ଚକ୍ଷୁ ଟିକେ ବଥାଇଲା ପରେ ଲାଗିବ, ସେମିତି ଲାଗିବ। ତ ଆପଣଙ୍କୁ ଯେମିତି ଲାଗୁଛି ଆପଣ ସେମିତି ଲେଖିପାରିବେ ହେଲା। କିମ୍ବା ଆପଣମାନଙ୍କୁ ମୁଁ ଲେଖିଦେଇଛି, ଦେଖନ୍ତୁ ମୁଁ ଏହାର ଆନ୍ସର୍ ଲେଖିନାହିଁ। ଯେମିତିକି ମୁଁ ଆପଣମାନଙ୍କୁ ଲେଖିଦେଇଛି, ଦେଖନ୍ତୁ ଓଜନ ସ୍ତର କ'ଣ ଆଉ ଚିପ୍କୋ ଆନ୍ଦୋଳନ କ'ଣ। ପିଲାମାନେ ମୁଁ ଆପଣମାନଙ୍କୁ କହିଦେଉଛି ମୋଷ୍ଟ ଇମ୍ପୋର୍ଟାଣ୍ଟ ଆନ୍ଦୋଳନ ହେଉଛି ଚିପ୍କୋ ଆନ୍ଦୋଳନ। ଠିକ୍ ଅଛି, ଆମ ପୃଥିବୀରେ ଯେମିତିକି ବାୟୁ ପ୍ରଦୂଷଣ ନ ହେବା ପାଇଁ ତ ଅନେକ ପ୍ରକାର ଆନ୍ଦୋଳନ କରାଯାଇଛି ପିଲାମାନେ, ଯେଉଁଟାକି ସ୍ତ୍ରୀ ଲୋକମାନେ ଯେଉଁ ଗଛ ଲତାକୁ ଚିପ୍କୋ କୁଣ୍ଡେଇ ହେଇକିନା ଧରିଥିଲେ, ତ ତାହାକୁ ହିଁ ଆସିଛି ଚିପ୍କୋ ଆନ୍ଦୋଳନ। ଠିକ୍ ଅଛି, ତ ଆପଣ ତାହା ଲେଖିପାରିବେ ହେଲା। ତ ନେକ୍ସଟ ଦେଖନ୍ତୁ ଆପଣମାନଙ୍କୁ ଲଙ୍ଗ୍ କୋଶ୍ଚିନ୍ ଦେଉଛି। ଠିକ୍ ଅଛି, 5 ମାର୍କ। ତ ଏହା ନିହାତି ଭାବରେ ପଢ଼ିବେ ହେଲା। ଏହା ମୁଁ ଆନ୍ସର୍ ଦେଉନି କାରଣ ଆମ ପାଖରେ ଟାଇମ୍ କମ୍, ତେଣୁକରି ମୁଁ ଆପଣଙ୍କୁ ଆନ୍ସର୍ ଦେଇପାରୁନି। ଠିକ୍ ଅଛି, ଯଦି ଇଂଲିଶରେ ଲେଖିଛି ଓଡ଼ିଆରେ ମଧ୍ୟ ଲେଖିଛି। ହ୍ୟାଣ୍ଡରାଇଟିଂ ଜାଣି ନପାରିଲେ ମୋତେ କଣ୍ଟାକ୍ଟ କରନ୍ତୁ। ଠିକ୍ ଅଛି, ଜୈବ ବିବିଧତା ମୂଲ୍ୟବୋଧ କ'ଣ ଏବଂ ବିଭିନ୍ନ ଜୈବ ବିବିଧତାର ମୂଲ୍ୟବୋଧ ବିଶ୍ଳେଷଣ କର। ଏଇଟା ମୋଷ୍ଟ ଇମ୍ପୋର୍ଟାଣ୍ଟ ପିଲେ। ଠିକ୍ ଅଛି, ଯେମିତିକି ଚିରନ୍ତନ ଅଭିବୃଦ୍ଧିର ଲକ୍ଷ୍ୟ ହାସଲ ପାଇଁ ପ୍ରାକୃତିକ ସମ୍ପଦ କିପରି ସୁସଂଗଠିତ ଭାବେ ବିନିଯୋଗ କରିହେବ ତାହା ଆଲୋଚନା କର। ଠିକ୍ ଅଛି, ଯେମିତିକି ସାମାଜିକ ଗଣମାଧ୍ୟମର ପ୍ରଭାବ କ'ଣ ଏବଂ ସାମାଜିକ ଗଣମାଧ୍ୟମର ନୈତିକତାର ଗୁରୁତ୍ୱ କ'ଣ ଆଲୋଚନା କର। ପ୍ରଯୁକ୍ତି ବିଦ୍ୟାର ଉପକାରିତା ଓ ଅପକାରିତା, ଦେଖନ୍ତୁ ପ୍ରଯୁକ୍ତି ବିଦ୍ୟାର ଉପକାରିତା ଓ ଅପକାରିତା ସଂକ୍ଷେପରେ ବୁଝାଇ ଲେଖ। ଠିକ୍ ଅଛି, ମୁଁ ଆଶା କରିବି ଆପଣମାନେ ଭଲ ଭାବରେ ବୁଝିପାରୁଥିବେ। ଲାଷ୍ଟ 2 କୋଶ୍ଚିନ୍ ରହିଯାଇଛି, ଦେଖନ୍ତୁ। ତ ବିଭିନ୍ନ ପ୍ରକାରର ସାଇବର ଅପରାଧ ବିଷୟକୁ ନେଇ ସଂକ୍ଷେପରେ ଲେଖ ଏବଂ ସାମାଜିକ ଗଣମାଧ୍ୟମ ନୈତିକତା ସମ୍ବନ୍ଧରେ ଆଲୋଚନା କର। ତ ପିଲାମାନେ ସମସ୍ତଙ୍କୁ ମୋର ବେଷ୍ଟ ଅଫ୍ ଲକ୍। ସମସ୍ତେ ଭଲ ଭାବରେ ଏକ୍ଜାମ୍ ଦେଇ ଆସ। ଠିକ୍ ଅଛି, ଯାହାହେଲେ ବି ଏଇଟା ଆମର ଶେଷ ଏକ୍ଜାମ୍। ତ ଆମେ ଯେମିତି ହେଲେ ମଧ୍ୟ ଏହାକୁ 25ରୁ କିଛି ନହେଲେ 20+ ଆଣିବା ପାଇଁ ଚେଷ୍ଟା କରିବା। ଠିକ୍ ଅଛି, ଏଥିକ୍ସ ଆଣ୍ଡ ଭ୍ୟାଲୁରେ ଆପଣମାନଙ୍କ 25 ମାର୍କ। ତ ତେଣୁକରି ଭଲ ଭାବରେ ଦେଖିବା ପାଇଁ ଚେଷ୍ଟା କର ହେଲା। ତ ଭିଡ଼ିଓଟି ଆଣିବା ଲେଟ୍ ହେଲା, ତ ତେଣୁକରି କ୍ଷମା ଚାହୁଁଛି। ତ ଆଗକୁ କାହାର କେଉଁ ଅନର୍ସର ଭିଡ଼ିଓ ଦରକାର ତାହେଲେ ନିହାତି ଭାବରେ ଏବେ ହିଁ କମେଣ୍ଟ କରନ୍ତୁ। ତ ରହିଲି, ଜୟ ଜଗନ୍ନାଥ। ଭଗବାନ ଆପଣଙ୍କର ଏକ୍ଜାମ୍ ଠିକ୍ସେ ଦିଅନ୍ତୁ, ଠିକ୍ସେ କରନ୍ତୁ। ଠିକ୍ ଅଛି, ତ ରହିଲି, ସମସ୍ତଙ୍କର ବେଷ୍ଟ ଅଫ୍ ଲକ୍।